سلام أنا باللي زخبركم تخطاتلتنا كم يغنيكم زيد فانا برودكاستين كوربوريت بيلو زم حلالة فلهم مدوق أنقاط تقرني أيوم بس عزيز ما استفلا لي جايش النامس أنا حساب ريت زكافل اللي مدبيو لما عنتون أبزي حدا جاش حزنا لهم قريبنا لنا جاشنا أيت تكاسي سايب بهال أبال تدي بايو مس جاشنا اسكامود أتاز أرحتنا حبرهم أنا كنت خونز عندما لما أنا محرت لأكية سنة مكتتال جاشنا أدمنا خبرها عزيز استدينا متسيق حسا خاصلة كافلنا عزي إلى مسكن شي أنا ونهاجر سلام زتأكم حساب كل وكايل هاي أبزي سلال عدم هني بطعمي خبر كم أتوي كوننا تكامنيو أدم حزخة أمت عن سرحتي نتفنيرو ناب أول ناب ود تري باخب خمي تتأمبيرو كابزل سكن جمر شيا وتكا مانم لوطي دلاي حبر وطات ያው ከቲ ለውጢ ክመጽ ከሎ ካብት ሓጎስን ንቀጻሊ ኢትዮጵያ ተስፋ ዘለዎ ሃገርን ዲሞክራሲያዊ ስርዓት ዝነግሰላ ሃገርን ክትኸውን ኢሉ ካብ ዝጽበዩ ዝነበሩ ሓደ ወጣት እዩ ብስራሕ ኣብ ናይ ግል ስራሕ يسرح زلحو حجون زلحو بقدن لقدن دما مس تديبا تودي بيك على سلحو مالتي تديبا استحاوسكو almost 3 عامات almost تم مرحتنا كاب وجي كات مساعتو almost 3 ورح 4 ورح فلالاي ايو almost ناب 3 عامات كير له أبال تديبا كابس خوون مالتي تديبا كمودب بوليتيكا تግራይ نسبة تግራይ كابز حزاتي وزلو صقم نكوص انتاي ناسرح يركب قدم حزخ انتاي عند سرحتنا سرح مصيو تديبا بزحات سرحتي ناسرح صنيح اي حجون يسرح يزلو اب تግራይ كم ممارصي بارتي خوينو كقالس زدلن كقالس زلون ودبيو كم تايتاي سريحم زبل ነገር ድማ ያው መጀመሪያ ቀድምት ጦርነት መጀመሩ እዚ ጦርነት እዚ ዘየድል ምዃኑ በመሰረቱን ሓደ ድርጅት ወይም ደግሞ ሓደ ፓርቲ ናይ ህዝብ ዕላማ ሒዙ ዝጓዓዝ እምበር ናይ ግለሰባት ድሌት ናይ ግለሰባት ዕድመ ሙሉእ ስልጣን ናይ ግለሰባት ናይ እቶት መእተዊ ልክዕ ከም ሓደ ዓይነት ስራሕ ኮይኑ ዝኸደሉ ዘይኮነስ ናይ ህዝብ አጀንዳ ናይ ሃገር አጀንዳ ናይ ኣብዝሓ ህዝቢ ጥቕሚ زحلولن زخيدولن سلازخونه كم حدا بارتي بسنكي والقسبات ويم دمون دليت والقسبات هاجر كحمس كم زيولو مانم اب هاجرنا ጨፍላቅ ስርዓት كم زيله ኳዳስ ትናይ ብሄር ሰባትን ናይ ክልላትን ስልጣንውን ካብ ግዜ ናብ ግዜ ناسفحن نحولعني هيد كم زلوا كفت زنبر زحشنبر كفت زنبر زبأسة كم زي مزنا في اللايد ما هزب تجراي ناب كيناتن ناب سقاين زعتولو منجدن كم زي الناردات أنيحون تطورنت مستجمرة دما أقول منجست هوينو سلاماوي تقالاسايو تودب سلاماو منقد يزقالس ነገር ግን በፖለቲካ ህዝቢ አም መስራጽ ዝተፈላልዩ መረዳእታታት እናሃበ እትኩናት ከም ዘይጠቅምን ምጅማሩውን አድላይ ከም ዘይናረ ኸዙውን በቀጽሉ በሐጽሩ ቆጨ ከም ዘለውን እናረዳእ ዝርከብ ድርጅት ማለት እዩ ገርም እትሕዝ ዘሎ ሕገ መንግስቲ ኢትዮጵያ بأبز حد متي زأمن اللقان تخونه نتجراين حزب تجراين جن أيتك من زول وجنات على ويومه نسخاب زين تايرو يتلك. بو حتى أيو بمسارته حق منجستي أبز ح ديمقراطي
ኣይኮነን ዝበሃል ዲሞክራሲያዊ ሕገ መንግስታዊ ዲሞክራሲ ዝበሃል ኣብዛሓ ዲሞክራሲ ማለት ተኣይቱ ሓሳቡ ብዙሓት ተወሲነምዎ ሕማቕ ይኹን ጽቡቕ ሕጊ ዝወፅእ ሕጊ ሕማቕ ይኹን ጽቡቕ ኣብዛሓ ሰብ ወይ ድማ ኣብዛሓ ተሳታፊ ተወሲንዎ ክጸድቕ ኣለዎ ዝብል ኮንሰፕት እዩ ሕገ መንግስታዊ ዲሞክራሲ ድማ በአንጻሩ ናይ ኣብዛሓ ድምጺ ተቐባልነት ኣለዎ ነገር ግን ናይ ንኡሳን ድምጺ ወይ ድማ መሰል ክድፍጥጥ ወይ ድማ ክረግጽ የብሉን ዝብል ሓሳብ እዩ እዚ ሕገ መንግስታዊ ዲሞክራሲና ኣብዛሓ ዲሞክራሲ ልዩ ፍልልዮም ማለት እዩ ስለዚ ኣብ ሃገርና ዘሎ ዲሞክራሲያዊ ሕገ መንግስታዊ ዲሞክራሲ እዩ ኣብ ውሽጢ ሕጊ ኣብ ትሕቲ ሕገ መንግስቲ ኮይንካ ኢካ እቲ ዲሞክራሲካ ኤክሰርሳይዝ ትገብሮ እምበር ኣብ ልዕሊ ሕገ መንግስቲ ኮይኑ ኣይኮነን ስለዚ በዚ መሰረት ሕገ መንግስቲ ሃገርና አንቀጽ 9 ንኡስ ቁጽሪ 1 እዚ ሕገ መንግስቲ ናይ ኩሎም ሕግታት ላዕለዋይ ሕጊ ወይ ድማ ርእሲ ሕጊ እዩ ይብል ዝኾነ ኣካል መንግስቲ ዝኾነ በዓል ስልጣን ዝኾነ ናይ ልምዳዊ ኣሰራርሓ ትሕቲ እዚ ሕጊ እዚ እዩ ማንም ኣካል ኣብዚ ዓዲ ዝነብር ኣካል ትሕቲ ሕገ መንግስቲ እዩ ይብል አንቀጽ 9 ንኡስ አንቀጽ 1 ማለት እዩ ስለዚ በዚ መሰረት እቲ ሕገ መንግስቲ ቀጺሉ ኣብ አንቀጽ 50 ንኡስ ቁጽሪ 1 ድማ ኢፌድሪ ወይ ደግሞ ዲሞክራሲያዊ ሪፐብሊክ ኢትዮጵያ ብፌደራልን ብክልልን ዝተዋቀረ እዩ ካብኡ ቀጺሉ ኣብ 50 ንኡስ አንቀጽ 8 ድማ ንፌደራል ዝተዋሃበ ስልጣን ብክልላት ክጥሓስ የብሉን ንክልላት ዝተዋሃበ ስልጣን ድማ ብፌደራል ክጥሓስ የብሉን ይብል ስለዚ ታዩ እዚ ንብል ዘለና ኩሉ ናይ ክልል ይኹን ናይ ፌደራል መንግስቲ ስልጣን ብሕገ መንግስቲ ዝተቀየደ እዩ ማለት እዩ ትዝግብኦም ይህቦም እዩ ትዘይግብኦም ድማ ይህቦም እዩ ስለዚ ዝመጽእ ኣካል ወይ ኣብ ፓርላማ ይኹን ወይ ኣብ ዝኾነ ቦታ ድምፂ ኣብዛሓ ስለ ዘለዎ ነቲ ሕገ መንግስቲ ዝፈቀዶ ነገር ጥሒሱ ክውስን ኣይኽእልን ማለት እዩ እዚ ማለት ድምፂ ኣብዛሓ ተቐባልነት ኣብ ዘለዎ ግዜ ትሕቲ ሕገ መንግስቲ ኣብ ዝኾነ ግዜ እዩ ተቐባልነት ዘለዎ እምበር ካብቲ ሕገ መንግስቲ ብላዕሊ ተኮይኑ ወይም ደሞ መሰል ብሄረሰባት መሰል ክልላት ዝጥሕስ ተኮይኑ ተቐባልነት የብሉን ማለት እዩ ካብ ብተወሳኺ ኣብ 88 ንኡስ አንቀጽ 1 ንኽልተን ድማ በብደረጃኡ እስካብ ታሕቲ ደረጃ ዓርሰ ምምሕዳር ማዕርነት ብሄረሰባት ክሕልው ከም ዘለዎ እዚ ብምሉእ ተዘርዚሩ ተቐሚጡ ኣሎ ስለዚ ሕገ መንግስቲ መጀመርያ ክጅመር ከሎ ተሓደ ደፍጣጢ ተሓደ ደፍጣጢ ተረጋጺ ከይኸውን ብደንብ ተንከባኺቡን ክኾን ዝግብኦ ነገር ኣቕሚጡን ስለዝኸደ ድምፂ ኣብዛሓ ኣብ ዝሰርሐሉ ካብዚ ወጻኢ ኣብ ዝኾነ እና መሰል ደቂ ሰባት ኣብ ዘይዕንቅፈሉ ብሄረሰባት ኣብ ዘይጭቆናሉ እስካብ ቀበሌ ደረጃ እስካብ ወረዳ ደረጃ ዓርሱ በዓርሱ ናይ ምምሕዳር መብት ከም ዘለዎ ሁሉ ኣብ ሕገ መንግስቲ ተጠቂሱ እዩ ስለዚ ድምፂ ኣብዛሓ ዝብል ንቱ ዓርሰ ውሳነ ብዘይፃባእ መልክዑ እዩ ዝካየድ በዚ መሰረት ድማ ሕገ መንግስቲ ብዘይ ናውፅ ነገር ኣቐሚጥዎ እዩ ማለት እዩ ምናልባች ኣብዚ ሕገ መንግስታዊ ዲሞክራሲ ወይ ደግሞ ናይ ሕጊ ላዕለዋይነት
يفصم لدو حق منغستاوينت معناتنا حق منغست اتغباراينت አለዶ اللي يزبل بستفلالي ملكعو كرأن كتنتنن يخليو حق منغست بوعرس بصحف ግን ምናልባሽ ካፍተማ ዓለም ዘሎ حق መንግስታት ዝበለጽ حق መንግስት ዝኾነሉን ምስተም ቀዳመት ዝስራዕን ከም ዝኾነ እዩ ኣነ ዝርዳእን ማለት እዩ ዳርጋ መብዛሕትአን ሚድያታት ምዕራባውያን ንሕወሓት ወጊነን እንትጽብጽባ ምርኣይ ልሙድ እዩ ሞ እዚ ማለት እውን እዚ ናይ ሕወሓት ናይ ምድጋፈን ሚስጥር እንታይ ኣይትብልስኻ ጽቡቕ እዚ ስፍሕ ቢልና ክንሪኦ ከለና ስፍሕና ክንሪኦ ከለና እተን ናይ ምዕራባውያን ሚድያታት ምስ ናይ ሕወሓት ኣጀንዳ ሒዘን ደግፈን ይንቀሳቀሳየን بمسرت ግን ናይ ሕወሓት ምፍታውን ዘይምፍታውን ኣይኮነን ተዋና ኣጀንዳን ኩሉ ግዜ ናይ ምዕራባውያን ሚድያታትን ናይ ምዕራባውያን ሰበስልጣንን ወይ ደሞ መንግስታት ጠንካራ ኢትዮጵያ ይደልዩ ጠንካራ ኢትዮጵያ ስለዘይደልዩ ኩሉ ግዜ ንዓማጽን ዓመፀኛ ቡድን محجاز يو أجندة مالتي. تذكر مكنا جر قدم زختي أبن زيوم من استفلا عليها ميديا زلوان CNN الجزيرة دي خطب لي بزحت استفلا عليها ميدياتات تي حجي برهاوس يزربش زلو جوجلة أب سلطان زنورلو حواحد سلطان أب زنورلو جزء أنصارو ينزه هذا زنيرن نمنتاي السو هاجر سلازمات الحزلو هاجر نمرباش مالتي حجي السو بهزباو معبل تدفي وبرخاك أتكلو دما مسعريهن نايو أجندة حيزن ينكسا أسلوها مالتي سلازي كل جزء ناي معراب إمبرياليزم دي خطو اليوم ويس هاسعينتي خطو اليوم هاجرات أفريقيا بحفاشا دما سالساي عالم زي معاول هاجرات أب تحتيهم غيرهم كشكركرون بناياتهم بوليسن بناياتهم تزازن كوغعزو قطر الليتن زسرحيهم أوانا بتشاي كونن حجي أن شاينا نمقدا أب تايوان زلو تورنت نمخفات أف زولو زلو روسيا نمقدا يوكرين أب تورنت تيموا زلو زي كله نايزي مسرحيو هاجرات ويتنبركها ويانحنا زبلنا كنسمعه ويدما نابصبصنا كننبرينا نربشنا كننبرينا زبليو زي دما ياو حزب إثيوبيا هاجرنا إثيوبيا دما قدم زختي ون بجبننتا نصانتا حاليا زصنحت هاجريا تهزباون بالعلاونة زمصن بنصاتنة زمصن ነገር ዝደራደራ ይኮነን ስለዚ እዚ ከም ዘሎ ዚ አጀንዳ ዚ ፈሊጥና ልብና ስፊሕና ሃገርና በባዕሳብ خلተ እግራ ጠጠውላ ተኸደሉ ነገር ክንሰርሕን ተጸሚምና ዙ ችግር ክንሕልፎን ይግባእ ዝብል እምነት ይዘለኒ ገርም ኣብ ጎረባበት ህዝብታት سلام فقر حدنات نكلي متأثر حزب مسزب ونكتنكر كم منجستي خون كاب حزبي انت هتسبي تكبر الله وتبل توكليو كاب منجستي هنا كاب حزبي إثيوبيا بزح تاريخ زلوا بزح بمنجست سرعات بزح أشحت عامة التقاعدت هاجرية زهزب زي كمان بالعلي استقلالفن استتححزن استحقاقفن كاب حاديون حاديو كتفوليون كتلاليون زي تخيل بزح زت أساسرن بسرو نمفلاي زي شجرن بحرن لمدن زلو حبرة سبيو سلازي جزياوي حبات قبات كهلي خيل مجج أو كهلي خيل زرو جن سمين هون دو معراب هون مسرق لجزيو
ችግር ክገጥም በሓደ ክነብርን ንቀጻሉውን እና ነበረ መጽዩ ንቀጻሉውን መቅጻሉን ምኻዱን አይተርፍን ስለዚ ኣብ ትግራይ ዘሎ ጦርነት ወይ ድማ ኣብ ትግራይ ዘሎ ሰላም ናይ ምስኣንን ናይ ኩናትን ሃዋህው ናይ ትግራይ ብቻ ኣይኮነን ናይ ሙሉ ኢትዮጵያ እዩ ኢትዮጵያ ሰላም ዘይብላ ትግራይ ሒዛ ክትምዕብልን ንቅድሚት ክትግስግስን ኣይትኽእልን በዚ ምኽንያት እቲ ዘሎ ችግር ናይ ኩልና ምዃኑ ወሲድና ሕድሕድ ብሕብረተሰብ ይኹን ብመንግስቲ ይኹን እቲ ግብረ ራዕዳዊ ሕወሓት ኣብ ቁፅፅር ውዒሉ ትግራይ ብዝፈጠነ ግዜ ወይ ደሞ ብዝሓፀረ ግዜ ሰላማ ተረጋጊኡ ልምዓት ዝካየደሉ ኣብ ኢትዮጵያ ደሞ ልክዕ ከምቲ ናይ ቀደሙ ጉሉህ ትግራዋይ ጉሉህ ሚንኡ ዝፃወተሉ ባይታ ንክፍጠር እዚ ሰላም ናይ ምምፃእ ጉዳይ ናተይ ናትኻ ዘይተባሃልና ብሓባር ኣብ ሓባር ተዋፊርና እቱ ኹይናት ኣብ ሓፂር ግዜ ዝውድአሉን ናብ ሰላም መጽኢና ልምዓትና ነካይደሉን ባይታ ክፍጠር ይግባእ ያው ብመንግስቲ ምናልባች ኣብዚ እስካብ ሕጂ መንግስቲ ብዝከኣሎ ይፅዕርዩ ምናልባች ሓደ ክፍተታት ኣብቲ ችግር ዘለዎ ሰብን ንጹህ ሰብን ፈላሊኻ ዘይምርኣይ ክህሊ ይኽእል እዩ ኣብ ስራሕ ዘሎ ሰብ ኩሉ ግዜ ይጋገ እዩ ዘይሰርሕ እዩ ዝጋገ ነገር ኮይኑ ግን እቲ ጦርነት ኣብ ሓፂር ግዜ ንምኽሻፍ እውን እንታይ ክግበር ዝግብኦ እቲ ህዝቢ ናፍቲ ቃልሲ ከኣትን ጥዑያት ዜጋታት ዝኾኑ ኢትዮጵያውነቶም ዝኣምኑን ኣንጻር ሕወሓት ዝቃለሱን ሰባት እንሓፈቑኻ ጸላኢ ፈሊኻ እናወቃዕኻ ክኽየድ ይግባእ እቲ ሕብረተሰብ እውን ሓደ ሃገር ከም ዘላቶ ዝተፈላለየ ክልላዊ ምምሕዳር ዝተፈላለዩ ሃገር ከም ዘይብልና ርዩ ናይቲ ሓደ መጉዳእቲ ነቲ ሓደ ጉድኣት ምዃኑ ፈሊጡ ተኸባቢሩን ተሓላልዩን ከም ናይ ወትሮ ኩሉ ግዜ ባህሩ ክቕፅልን ክቃለስን ይግባእ ማለት እዩ መንእሰይ ትግራይ ካብዚ ሕዚ ኣትይዎ ዘሎ ዝሰኸረ ኣተሓሳስባ መንፈስ ሕወሓት ንክወፅእ ከም ሓደ ፖለቲከኛ ትግራይ ንስኻንቶም መናእሰይ እንታይ ኢኻ ትምዕዶም እንታይ ኢኻ መልእኽቲ ተመሓላልፈሎም መንእሰይ ትግራይ ትኽክል እዩ ማለት ኣብቲ ዝሓለፈ 27 ዓመታት ባህሊ ትግራይ ታእዩ ትግራይ ኣብ ኢትዮጵያ ዘበርከተቶ ስራሕቲ ታእዮም እቲ ዘሎ ባህሊ ኣብ ኢትዮጵያ መሰረቶ በይ እዩ ዝብል ከይፈልጥ ብትምህርቲ ይኹን ብምራሕቲ ፖለቲካ ኣብ ስልጣን ዝነበሩ ሰባት ይኹን እናተዓፀበሉ እናተኸልከለ እናተጋረደ ይጸኒሑ ስለዚ ብዝተወሰነ መጠን እንድሕር ካብቲ ዝነበረ ኢንቫይሮንመንት ወፂእኻ ናይ ወለዲኻ ታሪክ ተዘይጠይቕኻ ሓደ መጽሓፍቲ ተዘየንቢብካ ከቢድ ግዜ እዩ ነይሩ ካብ ናይ ኢትዮጵያ ባህሊ ነፂሎም ናይ 30 ዓመት ታሪክ እናምሃሩ ትግራይ ናይ ኢትዮጵያ ኣብ ወሰን ዝተቐመጠ ወይም ደሞ ንኢትዮጵያ ምንም ከም ዘይበርከተ ሓደ ግዜ ድማ ኢትዮጵያዊ መንፈስ ከም ዘይብሉ ገይሮም እናገለሉን ዘይኾነ ስነ ሓሳብ እናስረጹን ምስቲ ምጽንሖም እቲ ሕጂ ዘሎ ሓደ ግዜ ዘይምርዳእ ነገር ኣብ ስምዒት ምእታው ልትጽበዮ ነገር እዩ ማለት እዩ ስለዚ ኣብዚ ኣነ ዝመኽሮ ወይ ድማ ዝምዕዶ ኢትዮጵያ
ምናልባት ኢትዮጵያውነት መስፈርት ተሃልይዎ ቁጽሪ ሓደ ኢትዮጵያ ክንኾን ዝግበአና አንሕና ተጋሩ ኢና ስለዚ እዛ ሃገር እዚኣ ወለድኻ ደሞም ዘፍሰሱላ ከምኡ ድማ ብዝተኻኣሎም መጠን ዘሎ ምዕባለ ዘምፅኡላ እና ኣሽሓተ ዓመት በቃልሲ ዘጽንሕዋ ዓዲ እያ ስለዚ ኢትዮጵያውነት ኩርዓት እዩ አንሕና ክንቅለሰን ዘለና ወይ ድማ ንእሰይ ትግራይ ክቃለስ ዘለዎ ዲሞክራሲ ንምዕፋን ዝመጽእ ኣካል ልምዓት ዝዕንቅፍ ኣካል እምበር ኢትዮጵያ ጸላኢት ትግራዋይ ባዕርሱ ኢትዮጵያና ትግራዋይ ኢልካ ምፍላይ ዘሸግር ነገር ስለ ዝኾነ ኢትዮጵያ ብዘይ ትግራይ ንምጽዋዕ እውን ኣሸጋሪ ስለ ዝኾነ ደምካ እያ ዓጽምካ እያ ስለዚ ኣብ ኢትዮጵያ ኮይንካ ኢትዮጵያ ሓድነታ ሓሊኻ ትዘሎ ችግር ንምፍታሕ እምበ ካብ ኢትዮጵያ ወፃእ ኮይንካ ንኢትዮጵያ ምንቃፍን ዝገበረትን ኢልካንትን መሬት ዘይወርድ ብምዃኑ እዚ ኣሚንካ ድማ ንኢትዮጵያ ሓድነት ንኢትዮጵያ ልምዓት ምስ ዘለው ናይ ለውጢ ሓይሊ ክትቃለስን አንጻር እቲ ግብረ ራዕዲ ሕወሓት ዕላማ ዘይብሉ ካብ ናይ ባዕሉ ጥቕሚ ሓሊፉ ካብ ናይ ባዕሉ እቲ ፖለቲካ ናይ ኢኮኖሚ ምንጩ ናይ ግሊ ኢኮኖሚ ምንጪ ሓሲቡ ዝኸይድ ኣብ ዝባን ህዝቢ ተሓንጊሩ ክነብር ዝደሊ ኣካል አንጻሩ ተቃሊስኻ خبرتن خرعتن إثيوبيا كتمسرت كتقصل يلابو مالتي نتم قدمي لهم لا تقص يوم زمت آخا تجمعت بمخباس زلاق سلام أو هاجرنا نكسفنها أنت عينت مفتحتات كأمه طلوا وميلخات أمن من قستينا وعلو رجام اللو كم تقدمي لز تقصد أنهم زناي سمين تورنت ويدمو ناي تجراي تورنت تجراوي حقفو تي نايلوت تجراوي حقفو ككايدو يقبع لكع بتجراوي دما أبت أمك بتلاقي دما من إسهي تجراي زي بهراو سمعيت قانقانا كنيش فلاقينا أنحنا نقللينا قدمي لتو حق منقستوني تأوسنيرا مانم لمانم زقل له أكال من بتحقن حقن تخيدنا مالتي بتحق منقستن مسرت تخيدنا مانم زجوكنا ويدمو زعوز أون يلن بتكبر نريون استفل عليه بتلاقي عبدو إثيوبيا زلوا بهر سوات حيتهم ناتفتح كفتو زنار بزلت أن ناتفتح إذا خد زلمبر مانم أبز عدزي دحر قديم أهداو سرعات ويمدم تحدل تفلق الله هنتات زفتر الله هنتات يلا سلازي من الواج كم وكجبر زدلي تو ناي فيدرال سرعات عرسم من محدار بديمقراطية وملكو زي خونس بفلاليها جزاء زتقملو حوحتي سلازي أنصار حوحات أنصار ديكتاتورشيب إنا كنقالس زقبأ النمبر أنصار هاجر أنصار تقمي كنقالس سلازي قبأنا بسرون سلازي وازعنا أستنتينا أستوعيلنا رئينا اتزخون زلو اتزخون زقبأو نقر كنسرح يقبأ بتي حزي تفطيرو زلو تقم كل إثيوبياوي قداي تمتقع تخين إيمو في الليل ما تمنأسي ولدو نابل معات قصن كزر انت أخات معدوم انت عمل اختزال لك تكسر حلو وخاتب أفتي قدمي لو انت أي سيندزي نيهو تي أفتلوتي إذا زلو سبات بدن بيحفقها محازي أفتي لوتي زلو سبات بدن بمحفاق استفلالي بارتي لو نساتهم ون تأي حساهم تاي تقبر يقبع إلخا إلوت منقستي أقربو مزراب
ሕጂ ኣብ ቀረባ ግዜ እውን ምናልባች ትግራይ እናኣተወሉ ኩነታት ክፍጠር ይኽእል ኣብኡ ድማ ቅድሚ ሕጂ ዝነበረ ስሕተት ክፍተታት ከይድገም እቲ ህዝቢ ምምኻር ብትኽክል ነቲ ለውጢ ዝድግፉ ኣካላት ብደንብ መርሚርካ መሓዝ ኣብ ዝሓለፈ ኣብቱ ግዝያዊ ምምሕዳር ክምስረት ከሎ እቲ ተዓቢ ችግር ዝነበረ ናይ ሕወሓት ኣረኣያ ዘለዎም ማልያ ብቻ ቀይሮም ዝኣተው ኣፎም ኣካሎም ኣብ ከተማ ሕሊኖም ኣብ በረኻ ዝነበሩ ሰባት እዩ ተዓቢ ችግር እና ክፍተት ዝኸፈተ ማለት እዩ ሕጂ እሱ ከይድገም ኣብዚ ዘለው ተወለድቲ ተጋሩ ነበርቲ ኣዲስ ኣበባ ድማ ብደንቢ ማለት ከም ተዓንተው ዝገለጽኽዎ ችግር ዘለዎን ችግር ዘይብሉን ብደንብ ነፂርካ መሓዝ እቲ ችግር ዘይብሉ ኣካል ብስም ትግራዋይ ምዃኑ ክጥርጠር የብሉን ክስከፍ የብሉን ነፃ ኮይኑ ክንቀሳቀስን ክቃለስን ምግባር እዚ ማለት ምስ ኣሸባሪ ሕወሓት መሓውር ዘለዎም ወይም ደሞ ብገንዘብ ድጋፍ ዝገብሩ ኣካላት ክቆጻጸሩን ኣብ ስርዓት ከኣትውን ወይም ደሞ ኣብ ጸጥታ ቁጽጥር ክውዕሉን ማለት የብሎምን ማለት ኣይኮነን የግዲ ኣብ በረኻ ይኹን ኣብ ከተማ ቱ ዕላምኡ ክፉእ ተኾይኑ ክፉእ እዩ ስለዚ ሕጋዊ እርምጃ ክውሰዶም ኣብ ቁጽሩ እንትን ክብሉ ወይም ደሞ ህንጸት ኣብ ቤት ህንጸት ከኣትው ናይ ግድን እዩ ማለት እዩ ኮይኑ ግና ጀሚልካ ወይም ደሞ ብድምር ስኡልካ ብጠቕላላ ሕማቁን ጽቡቕን ተለይ ፈለኻይ ተዘይነጸርካይ ዝግበር ሓደ ክፍተታት ብደንቢ ተርእዮም እቱ ተቃላሳይ ልቡ መሊኡ ደስ ይልዎ ኣብ ጉድኒ መንግስቲ ኮይኑ ክቃለስ ምግባር ድማ ናይ መንግስቲ ግደ ይኸውን ናይ ኩልና እቲ ከምዓ ዓይነት ባይታ ክፍጠር ተሎ ድማ ትግራዋይ ድማ ሕወሓት ናይ ዋዕሉ ናይ ጥቕሚ ኣጀንዳ እምበ ናይ ህዝቢ ትግራይ ኣጀንዳ ስለ ዘይኮነ ባዕርስኻ ተላዒልካ ናይ ባዕልካ መንገዲ መሪፅካ ትግራዋይ ከም ትግራዋይ ኢትዮጵያ ድማ ብዝበለጸ ናይ ባዕርስኻ ምዃና ፈሊጥኻ ደረትኻ ነፊሕኻ ትቃለሰሉን ዲሞክራሲ ትዕጠቐሉን ሁነታት ክፍጠር ኣለዎ ዝብል እምነት እዩ ዘለኒ ፓርትኹም ማለት እውን ፓርቲ ትዴፓ ንቐጻሊ እንታይ ዓይነት ስራሕቲ ንምስራሕ ድልው እዩ ማለት ኣብ ጸጥታ ክኾን ክኽእል ኣብ ምርግጋዕ ሰላም ሃገርና ክኾን ክኽእል እንታይ ዓይነት ምድላዋት ኣለዎ ንቐጻሊ ከ እንታይ ዓይነት ስራሕቲ ክሰርሕ እዩ ጽቡቕ ያው ፓርቲና ሰላማዊ ተቃላሲ እዩ ኮይኑ ግን ብፖለቲካዊ መልክዑ ሕጂ እውን እንቀሳቀስ ለና ኢና ማንም ተቃላሳይ በሚዲያ ይሁን በአካል እናተንቀሳቀስና ቢሮና እናርአና ዘለና ሐሳብ እናካፈልና ኢና ዘለና ቀጻሉውን አፍቲ ግዚያው መንግስቲ ኣብዛ ሓጽር ግዜ ክምስረት እዩ ትግራይ ክናኣቲ ኢና ዝብል እምነት ኣለና ኣብኡውን ብፖለቲካዊ መልክዑ ምስተም ካልኦት ናይ ለውጥ ሓይልታት ተደራጅና ወይም ደሞ ናይ ሕብረት አካል ፈጢርና ፖለቲካዊ መልክዑ ህዝቡ አንቅሕና መሰረታዊ ልምዓቱ ክምለሰሉ ዝግባእ ሰላሙ ክምለሰሉ ዝግባእ ኹነታት ክንሰርሒና እቲ ህዝብ ድማ በተለይ ብናይ ሕወሓት ፕሮፓጋንዳ ናይ ሓሰት ፕሮፓጋንዳ ዝተላለሉ ኹነታት ብደንቢ ኣረዲና ዝመጽእ ዘሎ ስርዓት ዝመጽእ ዘሎ ናይ ፖለቲካ ስልጣን ወይም ድማ ናይ ሃብቲ ክፍፍል ዝሐሸን ዝበረኸን እምበር ካፍቲ ዝነበረ ስርዓት ዝተሓተ ወይም ደሞ ከም ዘይኮነ ዝበረኸ እምበር ዝተሓተ ከም ዘይኮነ ዝሐሸ መነባብሮ ዝሐሸ ልምዓት ዝሐሸ ዲሞክራሲ ከም ዝመጽእን እቲ ፕሮፓጋንዳ ሕወሓት ዝፈስስ ዘሎ ፕሮፓጋንዳ ዝተሰሓሐተን ንግላዊ ዕላማ
زأمتن مخانو كنردينا مالتي أمودعتا تحلف ملأختي ويم دما العل خيلت بلن نجار تليكا عدلك كأيه ودعتا كبل زقبأني من الوقت بدنبي تسميرو لك حلف زدلي زي ناي إثيوبيا ياو قدمي لون تقايسيه تنتاويت هاجريا بزح تجرات تساويرا زحلفتيا حجون إذا تجر زي كتحلف إياه سلازم هنا نزل تجر زي نمحلاف أخراري بهرتنية زغتل زلو أكلات بهرتنية كأنيسو إثيوبيا ونت كعبي أتي أب حدا أكل زبصح أب سمين ويا أم معراب زبصح دما ناي أم معراب زبصح تجر ناي سمين تجر مهانو أب دوب زبصح تجر ناي مبرق تجر مهانو ناترداد أنا حنت هاجرن دلتن إثيوبيا نمفتار بحيل زي هونس بمكبر ناترداد أنا نايت حدا سقاي لتخالي سقاي مخانو نايت حدا تشجر نايت خالي تشجر مخانو ناترداد أنا أنصار إثيوبيان حدنتان زمصو دما تحابيرنا نتقالسنان تنكرتن معلتن إثيوبيا كنفتر يلابو امباركز خبركم تخطاتلتنا مسكاشنا زنبرنا صانحيت زي مسنيرو سلاز دامصكم نازين عينا نمسكن او قصالي مسخالي قاشا بخالي مدف سامراخه سلام